Attım şalmış lan başmış. Lan gene yedi. Nin gatı kanka, nin gatı. Bu sota sen şey vay ona hem gem gel kartı o katasa. Paçan kapatın, ne gel gel ya. Zeya tam faha, şöyle bir yıkar, ya tam faha. Zeki pedi, ne kadar? Emma, ena. Hakim, ena, açın hakim. Kur'an gelsin seferdi. Era ucu gel. Paşa pay, atan. Kim? Ini era ibet kare. Paşa meymiş kare, paşa. Zimbula, emma kar yatır gal cin tane fa. Kasab, vata hiyo şaçın. Ini hawi neymiş. Gel gel tabi bak bak ara tabi el kadar var çene ya kulağa gire ne çam Gökhan bari bana yaşata sevir maga ee be kua eren kuta taji hon mir bana Adana çoteni aruşa bu Adana çoteni aruşa Ne diyor eyya? Vay ezer yani sen. Dükkan. Ingristi gabamba? Ingristi. Ingristi gabamba. Azda marimba?
እንግሊዝ ትገባምሽ ምቃሪ ውርቤ ዛ ቲቪው ቴሌቪዥን ይውርቤ ቾኔታ ይዞቆመ አ የትማረ የትማረ አሻና የትማረችኛ እኔ ማንዘን አና አጋ ውጥቀ እንግሊዝ ትማረ ምቃሪ ውሪ ዛ አፋሙ ኤፍኤም ይውሪ ውታ ቾኖንታ በቲቪ ይዝረኮ እክም ቃን ሙሉ እክም ቡንን ያወኒ ይያ አንፈና ጠራሽ ጉድ ያዝለሽ አካ ዛታ እማተጊ እድገ ይወጣ ቲቪ አኳ ዘ አኳ ይዋረም ዝምዝ ኩሪና ኩሪና ኩሪያ አሁንም ቻነ ኩሪያ ይብ አሁንም ተንተን ለራዲዮና ተጭን ኩሪያ ይብ ኩሪያ አሁን አሁን ተውቴ ባሸ አነ ጀበር አካ ጋ ቡንን ይብር ባነ አብርከ አፋ ባንፋንዳ ሙት ዘንካ አንቶትነ ወይ ወይ ዘንካ ቲቾች ወምክሰርም ይሽ ዳመስ አዋ አቋ አቲናይ ተማርካ አዋ አዋ ገርገራት ስም እስካ ገርገራት እንንቃት ይሰሙዬ ያጫምቹ ያል ይናገን ባሊቀን ኦ ገን ይናባን ደቃት ይሰሙ አፋ ዝብ አሸን ኧረ አምባን እኔም ይውልበሮት ነጭ ቤት እንደ አንገብ ይናንቀጠረ እንደ ነበሮት ፈራ አቋ በባለፈ ቤት ገን ባለ ተሞን ገል ቤቴከን ባል ንቃሴ ያመጣ አሜሪካ አ ባል አሜሪካ ትንሻል አጋ በአሜሪካ ይውሪ ገነ ብዘ ሰብቀጠ ቃል ያለን ይውሪ ገነ ባት ከረስም ብዘ ሰብቀጠ እንዴ አጋ ዝባሽ ትምራነን ባት በህል ትምራነን ባት በህል ይናየኛ በገባ ገነ እንዴ ለገ ያ አፋ አጀንጋ ተረሰ ዛ ጥሪያን ቢውሪ ገነ ምራሰ በህል ብዘ ሰብቀጠ ሙዝር ጉዳ አጀያ ባንካ ይትኩላው አረ ያነረ አው ብቻ ዝባሽ በጣም ያጥቃል አለ ሞት ያለ ለም ያሪ
Ya gitti. Hop hop. Ha? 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 Ha?